ଅଲ୍, ହାଇ ସିକୋ, ଗୁଡ୍ ମର୍ଣ୍ଣିଂ, କମସେମ୍ ଜୟ ଜଗନ୍ନାଥ। ଦେଖନ୍ତୁ, ଏଇପଟେ ସବୁ କାମ ଚାଲିଛନ୍ତି। ଏପଟେ ବିଟରୁଟ ଛେଚିକିରି ହେଇସାରିଲେ। ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇରାମ, ଜୟ ଜଗନ୍ନାଥ। ଲେଟ୍ରେ ଆଜି ସଣ୍ଡେ ସାଙ୍ଗମାନେ, ଲେଟ୍ରେ ଭିଡ଼ିଓଟି ଷ୍ଟାର୍ଟ, ମାନେ ଭିଡ଼ିଓ ଷ୍ଟାର୍ଟ କରୁ ତ ଠିକ୍ ଟାଇମ୍ରେ ହେଇଛି କହିବାକୁ ଗଲେ, କିନ୍ତୁ ରୋଷେଇଟି ଆଜି ଲେଟ୍ ହେଇଛି। ସବୁ କାଲି ଫିଲ୍ମ ଦେଖିକି ସାଙ୍ଗମାନେ, ରାତିରେ ଲାପଟପରେ ଫିଲ୍ମ ଦେଖୁଥିଲୁ, ପୁରା ଶୋଇଲା ବେଳକୁ 12:30, 1 ହେଲା, ଉଠିଲା ବେଳକୁ 6:30, 7 ହେଇଗଲା ନା? ନା, ମୁଁ 6ଟାରେ ଉଠି ଯାଇଛି। ହଁ, ତମେ ବହୁତ ଛୋଟ। ମୁଁ 8ରେ। ମର୍ଣ୍ଣିଂ, ଓମ୍ ସାଇରାମ, ଜୟ ଜଗନ୍ନାଥ। ମାମା, ମାମା, ଆମ ସାଙ୍ଗମାନେ କନିଷ କେତେବେଳେ ଉଠେଇ ଜାଣିଛୁ? ଛୁଟି ଦିନରେ 10ଟାରେ ଉଠେ। ସତରେ? ହଁ। ଭଲ ନୁହଁ ବାବା। 10ଟାରେ ପାପା, 10ଟାରେ। ଆଜି ପୁରା ରୋଷେଇଆ, ପୁରା ଏମିତି ରୋଷେଇଆ କରିଛି, ଗାମୁଛା ଫାମୁଛା, ଟାଉଲ ଫାଉଲ ପକେଇକି। ଟିକେ ମୁହଁ ଦେଖାଇଲ। ସାଙ୍ଗମାନେ, ଏଠି ରୁଟି ପୁରା ଆରମ୍ଭ ହଉଛି, ଦେଖନ୍ତୁ। ଏମାନେ ପୁରା ରୁଟି ଆଉ ଏଠି ମୋର ମତେ ଆଜି ଏଠି ଦେଖଉନୁ, କେମିତି ସେ ଦେଖଉଛି। ଏଇଠି ସାଙ୍ଗମାନେ, ବିଟ୍ ଭଜା, ତାପରେ ସାଙ୍ଗମାନେ ଏଠି ଘିଅ ମରା ରୁଟି ଷ୍ଟାର୍ଟ କରିଛି ଗୋଟେ। ଆଉ ଏଠି ହେଲେ ଆମ ମହାନ୍ତି ସାର୍ ରୋଷେଇଆ ପୁରା। ଏଇଟା ବାବା, ଟାଉଲ ଫାଉଲ ପକେଇକି ପୁରା ରୋଷେଇ କରୁଛନ୍ତି। ଆଉ ଯାଅ ସାଙ୍ଗମାନେ, ଏଇ ଲେଟ୍ରେ ଉଠୁଛନ୍ତି ସବୁ ଆଜି, ହେଲା। ତମେ ଉଠିନା? ହଁ, ସମସ୍ତେ ଉଠିଲେ ଆଜି। ମୁଁ ଉଠିଲି 7ଟା ବେଳେ, ଇଏ ସବୁ ଉଠୁଛନ୍ତି 8ଟା, 8:30 ବେଳେ ଉଠିଲେ ସବୁ। ନା, ଆମେ ବି ସେଇ 7:30ରେ, ପୁଅ ତାର ଉଠିଲା ଲେଟ୍ରେ, ଆମେ କିନ୍ତୁ ବସିଲେ କିଛି ସମୟ। ମୁଁ ଉଠିଲି ସାଙ୍ଗମାନେ, କିଛି ସମୟ ବସିଲି। ହଉ, ପିଲାମାନଙ୍କ ପରୀକ୍ଷା ସରିଯାଇଛି ନା, ଟିକେ ମୁଣ୍ଡରୁ ଟେନସନ ଯାଇଛି ଟିକେ। ସେ କୁଆଡ଼େ ହବ, ସେ। ହଉ। ଆଉ ଝିଅ ତାର ସକାଳୁ ସକାଳୁ କାମରେ ଲାଗି ଯାଇଛି। ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ସିଏ ଆଜି କବଡ ସଜାଡୁଛି, ସିଏ ମତେ ହେଲ୍ପ କରୁଛି। ସେ ଏ ନା, ହଁ, ସେଇଟା ଯା ଉପରକୁ ରଖୁଛୁ, ସେଇଠି ରଖ। ସେ ୱେଷ୍ଟ, ହଁ, ହେଲା, ହଁ। ଆଉ ସାଙ୍ଗମାନେ, ସେ ତାର ଝିଅର ଆଜି ଦାୟିତ୍ୱ ଦିଆହେଇଛି ସକାଳୁ, ତୁ ଆଜି କବଡ ସଜାଡ଼ିବୁ। କବଡ ଟିକେ ସଜାଡ଼ି ଦେଲେ ସଇଲା, ବହୁତ ଅଳିଆ ମଳିଆ ହେଇକିରି ପଡିଛି। ସେଇମାନେ ନେବେ ସାଙ୍ଗମାନେ, ସେଇ ଟାଣି ଟୁଣିକି ନେବେ, ସେଇ ଫୋପାଡ଼ିବେ। ଏ ଦେଖୁନା ରେ, କେତେ ସୁନ୍ଦର ଏଇ ସେକ୍ସନଟା ହେଇଛି। ଆହା ହା ହା, ଇଏ କେତେ ସୁନ୍ଦର ହେଇଗଲା, ସଜଡ଼ା ହେଇଗଲା। ହଉ, ଠିକ ଅଛି ସାଙ୍ଗମାନେ, ଝିଅ ତାର ସଜଡ଼ା ସଜଡ଼ି କରୁଛି, ଆଉ ମୁଁ ଯାଏ ମୋ କାମ କରେ। ଏଇଟା କାହାର? ଏଇଟା ବି ତୋର ନା? ହଉ, ମୁଁ ଯାଏ ସାଙ୍ଗମାନେ, ରୁଟିଟା କରେ। ରୁଟି କରିସାରିଲା ପରେ ଆପଣମାନଙ୍କ ସାଙ୍ଗରେ କଥାବାର୍ତ୍ତା ହବା ଖାଇଲା ବେଳକୁ। ସାଙ୍ଗମାନେ, ମୋର ବହୁତ କାମ ସରିଲା, ବହୁତ କାମ କିଛି ଥିଲା। ଝିଅ ବିଚାରା ମତେ ଆଜି ବହୁତ ହେଲ୍ପ କରିଛି। ସିଏ ତାର ଆଜି ବୁକ୍ସ ସବୁ ତାର କବଡ, ମାନେ ସେମାନଙ୍କର କବଡ ଯୋଉଟା, ଡ୍ରେସ୍ କବଡ, ବୁକ୍ କବଡ, ସବୁ ସେ ସଜାଡ଼ିକି ମୋ ଝିଅ ସବୁ ରଖିଲା। ଠାକୁର ପୂଜା କରିଛି। ତାପରେ ଗାଧେଇ ପାଧେଇ ଠାକୁର ପୂଜା କଲା। ତାପରେ ଆଉ ଗୋଟେ ଗଡରେଜ ଥିଲା, ତାଙ୍କରି ଡ୍ରେସ୍ ହେଲା, ତା ଡ୍ରେସ୍ ସବୁ କାଢି କୁଢିକି ଅସରା କରି ପକେଇଥିଲେ, ସବୁ ତାର ସଜାଡ଼ିକି ରଖିଲା। ଏବେ ଆସିକି ବସିଛି ବିଚରା, ଟିଭି ଟିକେ ଦେଖୁଛି। ଆଉ କେମିତି କୁନି କୁନି ଆଖିରେ ତାର ଅନେଇଛି, ଆଉ ହସ ବାହାରୁନି। ଆଉ ଇଏ ତ ଆମର ସାଙ୍ଗମାନେ ଛାଡନ୍ତୁ, ଇଏ ତ ଖାଲି ଆମର ଖାଇବା ପେଟ ଜଗନ୍ନାଥ, ସିଏ ହେଲା ଆମ ଜଗନ୍ନାଥ। ସାଙ୍ଗମାନେ, ଆଉ ଗୋଟେ ଜିନିଷଟି ନୂଆ ଦେଖନ୍ତୁ, ତା ମନ ପସନ୍ଦର ଜିନିଷଟି ଆସିଗଲା ନା, ଆସିଗଲା ମାନେ କଣ, ମାନେ ହେଇଗଲା କାମଟା। ଯେହେତୁ ରିଚାର୍ଜ ପଡିନଥିଲା, ହେଲା, ପକା ହେଇନଥିଲା ଜାଣିକିରି ପଡିବେ ବୋଲି। ଏବେ ଯେହେତୁ ଦଶହରା 10 ଦିନ 12 ଦିନ ଛୁଟି ଅଛି ନା, ସେଥିପାଇଁ ଆଜି ସକାଳୁ ସକାଳୁ ମହାନସାରେ ସକାଳୁ ମାନେ 10:30 ସୁଦ୍ଧା ତାର ରିଚାର୍ଜ ହେଲା, ବସିକି ତାର ଟିଭି ଦେଖା ହେଲା, ଏନ୍ଜୟ ହେଲା, ଆଉ ଆଡ଼େ ଖିଆ ହେଲା, ତାର ମଜାଦାର। ଆଉ ତାପରେ ସାଙ୍ଗମାନେ, ଏଠି ସିଏ ତାର ଭେଣ୍ଡି ଆଉ ଯୋଉ ବିନ୍ସ ଖାଉଛି। ବାଛୁଛୁ କଣ? ଦେ ଦିଦି, ପାଟିରେ ଦେ। ତାପରେ ସାଙ୍ଗମାନେ, ଆଜି ରୋଷେଇରେ ହେଇଛି ସାଙ୍ଗମାନେ, ଏଠି ଅଲରେଡି ଭାତ। ତାପରେ ସାଙ୍ଗମାନେ, ଏଠି ଯୋଉ ଲାଉ ଡାଲମା, ଲାଉ ନା ଲାଉ କୁହନ୍ତି, ଲାଉ ଡାଲମା। ତାପରେ ସାଙ୍ଗମାନେ, ଏଠି ହେଲା ବାଇଗଣ, କଳା ବାଇଗଣ ତାର ଭଜା। ଏଠି ଲୁହା ଖଡ଼ିକାଟେ ରଖି ସାଙ୍ଗମାନେ, କେହି ଭାବିବେନି କିଛି। ତାପରେ ସାଙ୍ଗମାନେ, ଏଠି ଖାଲି ଭେଣ୍ଡି ଆଳୁ, ସରି, ଭେଣ୍ଡି ଆଉ ବିନ୍ସ ବହୁତ ସାରା ପିଆଜ ଦେଖିପାରୁଥିବେ। ପିଆଜ ଏଠି ବହୁତ ଶସ୍ତା ସାଙ୍ଗମାନେ। ମତେ ପିଆଜ ଭଜାରେ ବେଶୀ ପଡ଼ିଲେ ମାନେ ବଢ଼ିଆ ଲାଗେ। କାହାକୁ ଭଲ ଲାଗେ ପ୍ଲିଜ୍ କହିବେ। ହେଇଗଲାଣି ଅଲରେଡ଼ି ଭଜା, ମହାନ ସାରେ ଗାଧଉଛନ୍ତି, ଆସିଲେ ଖାଇବା ପିଇବାଟା ହବ। ମୁଁ ଯାଏ ପୁଅକୁ ଦେଇଦିଏ ଖାଇବାକୁ। ହେଲା, ଭଜା ଟିକେ ପୋଡ଼ ପୋଡ଼ିଆ ହେଲେ ଭଲ ଲାଗିବ। ମୁଁ ତାକୁ ସିମ୍ରେ ବସେଇଛି ସାଙ୍ଗମାନେ। ହେଲା, ଏତିକି ଆଜି ପୁରା ମସ୍ତ ଖାଇବା, ପୁରା ସାଧା ସିଧା ଖାଇବା ନା। ଏ ଖାଇବାଟା ଯୋଉ ଶାନ୍ତି, ଆଉ କୌଣସି ଜିନିଷରେ ଶାନ୍ତି ନାହିଁ ସାଙ୍ଗମାନେ। ଯିବି ଏବେ ସାଙ୍ଗମାନେ, ପିଲାମାନେ, ପୁଅକୁ ଖାଇବାକୁ ଦେଇଦେବି, ତାପରେ ଆମେ ଝିଅ, ମୁଁ, ମହାନ ସାର ଖାଇବୁ। ଦେଖନ୍ତୁ ସାଙ୍ଗମାନେ, ଏଠି ଖୁଆଖୁଇ ହଉଛନ୍ତି ସମସ୍ତେ। ଖୁଆଖୁଇ ମାନେ ମତେ ବସି ଖୁଆଇ ଦଉଛି, ମୁଁ ତାକୁ ଖୁଆଇ ଦଉଛି। ଖୁଆଖୁଇ। ସାଙ୍ଗମାନେ, ତାକୁ ଭୋକ କଲା, ମହାନ ସାରେ ଗାଧଉଛନ୍ତି। ଆମେ ଝିଅକୁ ପଚାରିଲି, ସେ କହିଲା, ନାଇଁ, ମୁଁ ପଛରେ ଖାଇବି, ମାନେ, ଆସନ୍ତୁ ଆମେ ମିଶିକିରି ଖାଇବା। ମୁଁ କହିଲି ହଉ। ମୁଁ କହିଲି ବାବୁକୁ ଖୁଆଇଦିଏ। ଖୁଆଇଦେଲେ ସାଙ୍ଗମାନେ ଖାଇବ, କାହିଁକିନା ଡାଲମା ହେଇଛି ନା। ନେ ପିଆଜ। ମୁଁ ଟିକେ ପିଆଜ କାଟିକି ଖାଇବି। ହଉ ଖା, ଯାହା ଖାଉଛୁ ଖା। ଜାନୁ ଏବେ କାଟିବୁ ବସିକି। ନାଇଁ, ଥାଉ, ଏବେ କାଟିବିନି। ଠିକ ଅଛି ସାଙ୍ଗମାନେ, ଆଉ ବାବୁକୁ ଖୁଆଇଦେବି, ମହାନ ସାରେ ଆସିବେ, ଝିଅ, ମୁଁ, ମହାନ ସାରେ ବସି ପଡ଼ିବୁ, ଖାଇଦେବୁ, ଗଲା ସରିଲା। ସାଙ୍ଗମାନେ ଦେଖନ୍ତୁ, ଏପଟେ ଟୁଆଁ ଟୁଇଁ ଖାଉଛନ୍ତି। ମୁଁ ଖାଇସାରିଲିଣି। ଖାଇସାରିଲାଣି। ମାନେ ଖାଇସାରିଲି ମାନେ କଣ କହିଲ, ଦିଥର ନେଇ ସାରିଲିଣି। ଆଉ କଣ୍ଟ୍ରୋଲ ନାହିଁ ମୋର ସାଙ୍ଗମାନେ। ଡାଲମା ହେଲା ମାନେ ମୋର ବହୁତ ପ୍ରିୟ। ପୁରା ଆଜି ଦେଶୀ ଘରୋଇ ଖାଇବା ସାଙ୍ଗମାନେ। ଲାଉ ଡାଲମା, ମସ୍ତ ହେଇଛି। ଭେଣ୍ଡି, ବିନ୍ସ, ଆଳୁ ପକେଇକି ଭଜା, କଞ୍ଚା ଲଙ୍କା ସେଥିରେ ଖାଲି ଗୋଟା ଗୋଟା ଭଜା ହେଇଛି। ସେ ବିଟ୍‌ର ଭଜା ଟିକେ ସକାଳେ ଥିଲା ସାଙ୍ଗମାନେ, ବାଇଗଣ ଭଜା। ଓ, ପୁରା ମସ୍ତ ଖାଇବା। ହଁ, ସେମାନେ ଲେଟ୍‌ରେ ସବୁ ଆଜି ତ ସକାଳୁ ଉଠିଲେ, ଲେଟ୍‌ରେ ନାସ୍ତା ହେଇକିରି, ସଣ୍ଡେ ଯେହେତୁ ଧୀରେ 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 ମୁଁ ଟିକେ କଟିଂ କରିବାକୁ ଗଲି, ପୁରା ଆଜି ହିରୋ ହେଇଗଲି। ତମେ ତ ବାପା ସବୁବେଳେ ହିରୋ, ଆମେ ସିନା ଜିରୋ। ଭଲ ଲାଗୁଛି ନା ଡାଲମା? ଛୁଆମାନେ ତାଙ୍କର ଖାଇକିରି, ବାବୁ ତାର ଟିଭି। ହଁ, ସେ ବା ରିଚାର୍ଜଟା ପଡିଲା ଆଉ ତାର ଆଉ କିଛି ଦରକାର ନାହିଁ। ପରୀକ୍ଷା ପାଇଁ ପୁରା ମାସେ 2 ମାସ ପୁରା ବନ୍ଦ କରି ରଖିଥିଲେ ଟିଭି। ଏବେ 15 ଦିନ ଯେହେତୁ ଛୁଟି, ହଁ, ତେଣୁ ବୋର ହବ ତ ରିଚାର୍ଜଟା ପକେଇଦବା ଆଉ। ପକେଇଦବା। ଫେର ସ୍କୁଲ ଖୋଲିଲେ ବନ୍ଦ, ଯେତିକି ଯାଏ ଚାଲିବ। ମାନେ ଇଏ ଯେତିକି ଦିନ ମାସେଟା ରହିବ, ରିଚାର୍ଜ ସରିଗଲେ ସରିଲା। ସରିଲା। ଆଉ ଏବେ ନାହିଁ। ଠିକ ଅଛି ସାଙ୍ଗମାନେ, କଣ ଡାଲମା ଫାଲମା ଭଲ ହେଇଛି ନା ନାଇଁ? ହଁ? ହଉ। ଠିକ ଅଛି ସାଙ୍ଗମାନେ, ଆପଣ ଜାଣି ମଜା ନେବେ। ଆଜି ତ ସଣ୍ଡେ, ଆଇଁଷ ତ ନିଶ୍ଚିତ ହବ ସମସ୍ତଙ୍କ ଘରେ। ଖାଇ ପିଇକିରି ମସ୍ତ ଟିକେ ରେଷ୍ଟ ନେଇଯିବୁ, ଫେର 4ଟା ଟିକେ ଦେଖା ହବ। ଖରା ହଉଛି, ବର୍ଷା ଉଠଉଛି। ଦେଖିବା କୁଆଡ଼େ ଯଦି ଯିବୁ ଯଦି ସାଙ୍ଗମାନେ ଭିଡ଼ିଓ। ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇରାମ, ଜୟ ଜଗନ୍ନାଥ। କାଲିର ଭିଡ଼ିଓ କଣ୍ଟିନ୍ୟୁ ହେଉଛି, ଦେଖନ୍ତୁ ସାଙ୍ଗମାନେ। ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇରାମ, ଜୟ ଜଗନ୍ନାଥ। ସାଙ୍ଗମାନେ, କାଲି ଆଉ ଭିଡ଼ିଓ ଏଣ୍ଡ କରିନି। କାଲି ଆମେ ସନ୍ଧ୍ୟାବେଳେ ଟିକେ ପ୍ଲାନିଂ ହେଲା ଡିମାର୍ଟ ଯିବା ପାଇଁ, ମାନେ 6ଟା ବେଳେ, ସନ୍ଧ୍ୟା 6ଟାରେ। ପିଲାମାନେ କେହି ଯାଇନଥିଲେ, କେବଳ ସ୍ନାକ୍ସ ଟିକେ ଆଣିବା ପାଇଁ, ପିଲାମାନେ ଘରେ ଅଛନ୍ତି ଖାଇବେ ନା, ସ୍ନାକ୍ସ ସବୁ ଆଣିବା ପାଇଁ ଯାଇଥିଲୁ ସାଙ୍ଗମାନେ। ଆସିଲା ବେଳକୁ 9ଟା ରାତି। ସେଠି ତ ଜାଣିଥିବେ, ବୁଲୁଥିବେ ଯଦି ବୁଲୁଥିବେ, ମାନେ ସମୟ ହବନି। 10ଟା ବା। ହଁ, କେତେବେଳେ ନାଇଁ, 10ଟା ନୁହଁ, 9:30ରେ ଆସିଥିଲୁ। ତା ଭିତରେ ଟାଇମ୍ କୁଆଡ଼େ ପଳେଇବ ଜଣା ପଡ଼ିବନି। ତା ଭିତରେ ସାଙ୍ଗମାନେ ସବୁ କାମ, ସରି, ସବୁ କାମ କରୁଛି। ତାପରେ ଆଉ ଭିଡ଼ିଓ କରିପାରିଲିନି। କେମିତି ବି ପିଲାମାନେ ଦି ଜଣ ଗଲେନି, ମାନେ ରହିଥିଲେ ଘରେ, କାଇଁ ବେକାର ଥଣ୍ଡାରେ ଯିବି, ବହୁତ ଥଣ୍ଡା ପଡୁଛି। ତାପରେ ମୁଁ ଆସି ସାଙ୍ଗମାନେ ଶୋଇଛି, ଆଉ ଭିଡ଼ିଓ ଏଣ୍ଡ କରିନି। ଆଜି ସକାଳେ ସାଙ୍ଗମାନେ ଚାଉମିନ ଆଜି ହଉଛି, ଆଉ ଚାଉମିନ କରୁଛି। ସମସ୍ତେ ଏବେ ଖାଇବେ। ବାବୁ ତାର ଏପର୍ଯ୍ୟନ୍ତ ଉଠିନି, ଝିଅ ତାର ଉଠିକି କଣ ସେମିତି କଣ ପଢୁଥିଲା, ଖାଲି ଧରିକି ବସିଛି, ବସିଥିଲା, ଏବେ ଭିଡ଼ିଓ ଧରିଲା ଆସିକି। ଠିକ ଅଛି ମାନେ, ମଶା ରେଡି ହଉଛନ୍ତି, ମୁଁ ଯାଏ ଖାଇବା ପିଇବା ମାନେ ସମସ୍ତଙ୍କୁ ଦିଏ, ତାପରେ କଣ। ହାଇ ସାଙ୍ଗମାନେ, ମୁଁ ଆପଣଙ୍କୁ ଦେଖିଥିଲି ସକାଳେ ଚାଉମିନ କରିଥିଲି। ତାପରେ ସାଙ୍ଗମାନେ ବହୁତ କାମ ବ୍ୟସ୍ତରେ ରହିଲି। ତାପରେ ଭିଡ଼ିଓଟି ବି ବହୁତ ବଡ଼ ହେଇଯିବ, କାଲିର ଆଜିର ବହୁତ ବଡ଼ ହେଇଯିବ, ଭଲ ଲାଗିବନି ସାଙ୍ଗମାନେ। ବହୁତ ସମୟର ଭିଡ଼ିଓ କଲେ ଆପଣମାନଙ୍କ ପାଖରେ କ'ଣ ସମୟ, ସେଇଟା ବି ଭଲ ଲାଗିବନି ଏତେ ବଡ଼ ବଡ଼ ଭିଡ଼ିଓ କରିଦେଲେ ସାଙ୍ଗମାନେ। ଆଉ ଠିକ୍ ଅଛି ସାଙ୍ଗମାନେ, ଆଉ ତାପରେ ସାଙ୍ଗମାନେ ମୁଁ ରୋଷେଇ କଲି। ତାପରେ ରୋଷେଇ ପରେ ଜାଣିଥିବେ କାଲି ଅଷ୍ଟମୀ ଯେହେତୁ ଘର ଦ୍ୱାର ପୋଛାପୋଛି, ଆଉ ଧୁଆ ଧୁଇ ସେ ବାଲକୁନି ସବୁ କାମ ଟିକେ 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 ଜାଣିଥିବେ ସବୁ ଥିଲା, ସବୁ ସାରିଦେଲି। ଆଉ ତାପରେ ସାଙ୍ଗମାନେ, ଆଜି ରୋଷେଇରେ ହେଇଥିଲା ଟମାଟୋ ରାଇସ୍ କରିଥିଲି, ଦହି କରିଥିଲି। ସାଙ୍ଗମାନେ, ରୋଷେଇରେ ହେଇଥିଲା, ସମସ୍ତେ ଖାଇଲୁ। ଖାଇସାରିଲା ପରେ ଏଠି ପିଲାମାନେ ବସି ଟିଭି ଦେଖୁଛନ୍ତି, ଆଉ କ'ଣ କରିବେ? ଝିଅ ତାର ଏଠି ବସି ଟିଭି ଦେଖୁଛି, ପୁଅ ତାର ଏଠି ବସି ଟିଭି ଦେଖୁଛି। ଏଇ ଆଉ ଦେଖିବେ, ଟିଭି ଦେଖିଲା ମାନେ ବାବୁ ତ ପୁରା ଭୁଲିଯିବ। ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ, ଛୋଟ ବାବୁ। ମାମା। ହଁ? କ'ଣ ଭୋକ? ଏବେ ଖାଇବା। ଏତିକି ଟିକେ ଭାତ ଖାଇବ, କହନା ମତେ ଭୋକ କଲାଣି। ବାବୁ, ମତେ ଇଏ କରନା, ମୁଁ ଟିକେ ଯାଇକି ଶୋଇବି। ଆଉ ସାଙ୍ଗମାନେ, ଏମିତି କାମ ତ କେବେ ବି ଜୀବନରେ ସରେନି। ତାପରେ ମତେ କାହିଁ ଥକା ଲାଗୁଛି ଆଉ ନା ଆଜି, ଫେସ୍ ଜାଣିପାରୁଥିବେ, ଏମିତି ବହୁତ ଥକା ଲାଗୁଛି, ଭଲ ଲାଗୁନି। ଯିବି ଟିକେ ଶୋଇବି ସାଙ୍ଗମାନେ। ଆଉ କାଲି ଦୁର୍ଗାଷ୍ଟମୀ, ନବମୀ, ଦଶମୀ, ଦଶହରା 3 ଦିନ ସମସ୍ତେ ଏନ୍ଜୟ କରନ୍ତୁ ଦଶହରା ସାଙ୍ଗମାନେ। ଠିକ୍ ଅଛି ସାଙ୍ଗମାନେ, ଆଜିର ବ୍ଲଗ୍ଟି ମୁଁ ଏଇଠି ରଖୁଛି। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରିବାକୁ ଭୁଲିବେନି। ତାପରେ ସବସ୍କ୍ରାଇବ୍ ନିଶ୍ଚିତ କରିବେ, ହେଲା, ସବସ୍କ୍ରାଇବ୍ଟା ନିଶ୍ଚିତ କରିବେ ସାଙ୍ଗମାନେ। ରହୁଛି, ବାଏ ବାଏ, ଓମ୍ ସାଇରାମ। ଦେଖା ହବା କାଲିର ଭିଡ଼ିଓରେ। କାଲି ହେଲା ଦୁର୍ଗାଷ୍ଟମୀ, କେଉଁମାନେ ସବୁ ବ୍ରତ କରନ୍ତି ପ୍ଲିଜ୍ କମେଣ୍ଟ କରି କହିବେ। ସମସ୍ତେ, ପ୍ରାୟ ସମସ୍ତେ ହିଁ ବ୍ରତ କରନ୍ତି ଓଡ଼ିଶାରେ। ଆଉ କେଉଁମାନେ ପୁରା ବହୁତ ଭଲ ପାଆନ୍ତି ଦୁର୍ଗା ମାଆଙ୍କୁ, ପ୍ଲିଜ୍ କମେଣ୍ଟ କରି କହିବେ, ହେଲା। ରହୁଛି ସାଙ୍ଗମାନେ, ବାଏ ବାଏ, ଓମ୍ ସାଇରାମ, ଜୟ ଜଗନ୍ନାଥ।